हेलो पिला आज भाषा शिक्षण कार्यक्रम को मु तुम मानू आमर यूट्यूब चैनल तरफ स्वागत जनाऊँ। ओडिशार सीएचएसई बोर्ड रे पढ़ुवा समस्त द्वादश श्रेणी छात्र छात्री जो कला विज्ञान और वाणिज्य विषय अध्ययन कर आज भाषा शिक्षण कार्यक्रम को मु स्वागत जनाऊँ। आम पूर्वर गोटे कविता पढ़ुले जार ना अच्छी बड़पण रचयिता होती कविवर राधानाथ राय। तेरे यही कवितार पृष्ठभूमि विषय में आलोचना कर सारी। ओडिशार प्रख्यात ज्योतिर्विज्ञानी महामहोपाध्याय सामंत चंद्रशेखर को बारवाड़ी दुर्ग ठारे जिते संबर्धना दि जाऊला से उपस्थित थिबा राजा जमीदार एमान असार अहंकार कवि को पसंद हो नाला। एमानकर कुत्सित नीच चिंताधारा कवि सहयोग कर यही राजा और जमीदार माने निरीह प्रजा मान शोषण कर पीड़न कर कर बाहर अतिष्ठ कर अर्थ नहीं निजर घंटा घर भंडार घर पूर्ण कर गणिका वकिल एवं तोषामतकारी चाटुकार मान निजे जीवन को उपभोग करते जीवन मूल्य किसी ना कवि चिंता कर क्षणस्थायी जीवन काल भितर एते पाप अर्जिवार कौन आवश्यकता ना कवि से प्रवर्ताई चेतावनी देते मृत्यु विषय से कौन कहते। आज आस यही कवितार परवर्ती अंश पढ़ी आम जापर जे कविवर से राजा और जमीदार मान कौन कहते। आस मोबाइल पर्दा माध्यम आम ये कवितार अवशिष्टांश आज पाठ करवा। आस पिला माने आम यही कवितार अवशिष्टांश धाड़ी धाड़ी पाठ करवा। भग्न घटू आहा सलिल जेसन सरी जाऊँगी आयु प्रतिक्षण बड़ क्रूर काल बड़ अविश्वासी हाबुड़ी जीव से आचंबिते आसी दूरवर्ती जानी काल को जे हसे हसी से ता पछे आसी लुचि बसे नीति बेल बुझी छामुरे हाजर हेबा विधि ताकू नाहिंटी गोचर केते दिन खेलु थिबो एही खेल पाखे आसुछि से अंतिम बेल आसुछि नीरवे सेहु प्रतिक्षणे नित्यगामी रथ चक्र आवर्तने आयु सूर्य जाए तले जेते गड़ी तुम्भ माया जाए छाया परि बड़ी माया चेर तले भेदिबो जेतेकी अंतकु रगड़े झिंकिबो तेतेकी से कठिन झिंका झिंकिरु निस्तार लाभ लागे आगु हो होशियार बेल थाऊ थाऊ अरजी धर्म जन्म अनुरूपे देखाओ करम जन्म फले भवे बड़पण पाई धर्म फले ताकू कर चिरस्थायी धर्म एक पोत गढ़ी विधि तोरिबाकू एही संसार बारिधि धर्म एकासीना महत पणिया आउ बड़पण अढ़ई दिनिया बड़पण भाई एकासीना से ही छड़ाई केही जा नपारई नहीं बड़पण से ही अंते सुद्धा जार सौरभे चहटू थाए संसार बड़पणे सिना सेही ताकू गणी जेऊ बड़पण द्विलोक साधनी सेही सिना बड़पण जही लगी अंतकर वज्र दंत जाए भांगी सेही बड़पणे बलाओ मतिकी काल न पारिबो पशिजा कतिकी हेला कर नाही पाइए सुविधा लभिबाकू सेही बड़पण निदा संसार त्वक सार बड़पण लाल सारुण्य बाहुडाई मन उदासीन नेत्री दुनियार मान देखी कर मन धर्मे एकतान राजधर्मे आत्म तत्व देई मति उच्च होई लभ उच्चतर गति। तेरे आस पिला माने कवितार यही अनुसार थिबा किछि कठिन शब्दर अर्थ आम आलोचना करिबा। भग्न भंगा बा भांगी जाइथिबा घट कुंभ कलश बा माटी पात्र घटू घटरू बा कलशरू सलिल पानी जेसन जेमिति क्रूर निष्ठुर हाबुड़ी जीव फेटिजीव बा अकस्मात पहुँचीजीव आचंबित आश्चर्य आचंबिते आश्चर्यजनक भावे नीति बेल दैनंदिन कार्य निर्घंट बा निर्घंट समय छामुरे सामनारे बा आगरे हाजर उपस्थित विधि नियम गोचर जना अंतिम शेष नित्यगामी नित्य जे गमन करती सूर्य आवर्तने घूर्णन माया चेर माया रूपक चेर अंतक जम रगड़े जोर रे मायाग्रस्त लोभग्रस्त मायाग्रस्त बा लोभग्रस्त लोक मृत्यु खूब जंत्रणाप्रद हुए एवं दुखप्रद हुए कारण से माने मरिबाकू चाहती नहीं तेतिकी सेतिकी निस्तार मुक्ति होशियार सावधान भव संसार भवे संसार रे पोत जहाज विधि सृष्टिकर्ता बारिधि समुद्र महतपणिया बड़पणिया अढ़ई दिनिया दुई दिन अधे बा क्षणस्थायी अंते शेष सौरभ सुगंध सौरभे सुगंधरे बा बास्नारे द्विलोक साधनी दुई लोकर अर्थात स्वर्ग और मर्त्यलोकर कार्य साधनी बा इहलोक परलोकर कार्यकारिणी वज्रदंत कठोर दंत मति मन मतिकी मन को
କତି ନିକଟ କତିକି ନିକଟକୁ। ନିଦା ଯାହା ପୋଲା ନୁହେଁ, ଖାଣ୍ଟି ଏବଂ ଆଣ୍ଟ, ଖୋଲା ବା ଫମ୍ପାର ବିପରୀତ। ତ୍ୱକସାର ମୂଲ୍ୟହୀନ, ଲାଳସା ଲୋଭ, ମାନ ମୂଲ୍ୟ, ଏକତାନ ଏକସ୍ୱର, ଆତ୍ମତତ୍ତ୍ୱେ ଆତ୍ମତତ୍ତ୍ୱରେ ଲୋଭ ଲାଭ କର। ଆସ ପିଲାମାନେ, ବର୍ତ୍ତମାନ ଆମେ କବିତାର ଅବଶିଷ୍ଟାଂଶ ପଢ଼ି ଗୋଟି ଗୋଟି ପଦର ଅର୍ଥ ଆଲୋଚନା କରିବା। ଭଗ୍ନ ଘଟୁ ଆହା ସଲିଳ ଯେସନ, ସରି ଯାଉଅଛି ଆୟୁ ପ୍ରତିକ୍ଷଣ। ମନୁଷ୍ୟର ଆୟୁଷ କିପରି ପ୍ରତି ମୁହୂର୍ତ୍ତରେ ସରି ସରି ଯାଉଛି ସେ ବିଷୟ କବିବର ଏଠାରେ ବର୍ଣ୍ଣନା କରିଛନ୍ତି। ଅର୍ଥାତ୍ ଫାଟି ଯାଇଥିବା କଳସରେ ବା ହାଣ୍ଡିରେ ପାଣି ଭର୍ତ୍ତି କଲେ ତାହା ଯେପରି ବେଳକୁ ବେଳ ସରି ସରି ଯାଇଥାଏ, ଠିକ୍ ସେହିପରି ମନୁଷ୍ୟର ଆୟୁଷ ପ୍ରତି ମୁହୂର୍ତ୍ତରେ କ୍ଷୟ ହୋଇ ଚାଲିଥାଏ। ଏଇଠି ଆହା ଶବ୍ଦ ଉଲ୍ଲେଖ କରି କବି ମନୁଷ୍ୟର ଏଥିପାଇଁ ଉଦାସୀନତା ପ୍ରତି ଦୁଃଖ ପ୍ରକାଶ କରିଛନ୍ତି। ଅର୍ଥାତ୍ ମନୁଷ୍ୟ ଏକଥା ଜାଣେ ଯେ ତାର ଆୟୁଷ ଦିନକୁ ଦିନ ବା କ୍ଷଣକୁ କ୍ଷଣ ଶେଷ ହୋଇଯାଉଛି, ତଥାପି ସେ ଏକଥା ଜାଣି ମଧ୍ୟ ନ ଜାଣିଲା ପରି ଗୁରୁତ୍ୱ ନ ଦେଇ ସମୟର ମୂଲ୍ୟ ବୁଝେ ନାହିଁ, ଉପଯୁକ୍ତ ସମୟରେ ଉପଯୁକ୍ତ କାର୍ଯ୍ୟ କରେ ନାହିଁ। ଏଥିପାଇଁ କବି ଦୁଃଖ ପ୍ରକାଶ କରିଛନ୍ତି। ପରବର୍ତ୍ତୀ ପଦ, ବଡ଼ କ୍ରୂର କାଳ ବଡ଼ ଅବିଶ୍ୱାସୀ, ହାବୁଡ଼ି ଯିବ ସେ ଆଚମ୍ବିତେ ଆସି। ଏହି କବିତାଂଶ ମାଧ୍ୟମରେ କବି କାଳର ଚରିତ୍ର ବିଷୟରେ ବର୍ଣ୍ଣନା କରିଛନ୍ତି। ମନୁଷ୍ୟର ଜୀବନ ଅସରନ୍ତି ନୁହେଁ, ତାର ଆୟୁଷ ସୀମିତ। କାହାର ଆୟୁଷ କେତେ ତାହା ମଧ୍ୟ କହିବା ଅସମ୍ଭବ। ମୃତ୍ୟୁ ଅବଶ୍ୟମ୍ଭାବୀ, ପ୍ରତ୍ୟେକଙ୍କର ମୃତ୍ୟୁ ଘଟିବ ହିଁ ଘଟିବ। କେତେବେଳେ ଯେ କାହାର ମୃତ୍ୟୁ ଆସି ପହଞ୍ଚିବ ଏକଥା କେହି ଜାଣେ ନାହିଁ ଏବଂ ଏହା ମନୁଷ୍ୟର ହାତରେ ମଧ୍ୟ ନାହିଁ। ମୃତ୍ୟୁକୁ କେହି ଅଟକାଇ ପାରିବ ନାହିଁ। କୌଣସି ମୁହୂର୍ତ୍ତରେ ସେହି ନିଷ୍ଠୁର ସତ୍ୟ ବା ମୃତ୍ୟୁ ଆସି ପହଞ୍ଚିଯିବ। କାହାର କିଛି କାର୍ଯ୍ୟ ସରିନାହିଁ ବୋଲି ଭାବି ମୃତ୍ୟୁ ଅଟକାଇବ ନାହିଁ। ମୃତ୍ୟୁ କୌଣସି ନିର୍ଦ୍ଦିଷ୍ଟ ସମୟ ଜାଣେ ନାହିଁ। ମୃତ୍ୟୁ କାହାକୁ ଅପେକ୍ଷା କରେ ନାହିଁ। ତେଣୁ ମୃତ୍ୟୁ ବା କାଳ ବଡ଼ ନିଷ୍ଠୁର ବୋଲି କବି କହିଛନ୍ତି। ପରବର୍ତ୍ତୀ ପଦ, ଦୂରବର୍ତ୍ତୀ ଜାଣି କାଳକୁ ଯେ ହସି, ହସି ସେ ତା ପଛେ ଆସି ଲୁଚି ବସେ। କବି ଏଇଠି ମୃତ୍ୟୁର ବିଚିତ୍ର ଗତି ବିଷୟରେ ବର୍ଣ୍ଣନା କରିଛନ୍ତି। ଲୋକମାନେ ଭାବନ୍ତି ଯେ ବୃଦ୍ଧ ଅବସ୍ଥା ଆସିବା ପରେ ମୃତ୍ୟୁ ହେବ। ଏହି ଭାବନା ସମ୍ପୂର୍ଣ୍ଣ ଭୁଲ। ମୃତ୍ୟୁ ପାଖରେ ବୃଦ୍ଧ, ବାଳୁତ, ଯୁବା ଏପରି କୌଣସି ଅବସ୍ଥା ନାହିଁ। ଯାହାର ଆୟୁଷ ସରିଯାଏ ତାହାର ସେହି କ୍ଷଣରେ ମୃତ୍ୟୁ ହୁଏ। କାହାର ମୃତ୍ୟୁ କ୍ଷଣ କେବେ ଆସିବ ସେ କଥା କେହି ଜାଣନ୍ତି ନାହିଁ। ଯୁବାବସ୍ଥାରେ କୁକର୍ମ କରୁଥିବା ମନୁଷ୍ୟ ଭାବେ ସେ ପରବର୍ତ୍ତୀ ଜୀବନରେ ତାହା ସୁଧାରି ନେବ, କିନ୍ତୁ ତାହାର ବୃଦ୍ଧ ଅବସ୍ଥା ଆସିବ କି ନାହିଁ କେହି ଜାଣିନାହାନ୍ତି। ସେହି ଯୁବାବସ୍ଥାରେ ହିଁ ତାର ମୃତ୍ୟୁ ହୋଇଯାଇପାରେ। ଏଣୁ ମୃତ୍ୟୁ ଦୂରରେ ଅଛି ବୋଲି ଭାବି ଯେ ହସୁଥାଏ ଏବଂ ନାନା ଅସତ୍ କାର୍ଯ୍ୟରେ ଲିପ୍ତ ଥାଏ ବା କୌଣସି କାର୍ଯ୍ୟ ପକାଇ ରଖିଥାଏ, ସମୟ ଗଡ଼ାଇ ଚାଲିଥାଏ, ଅଚାନକ ତାର ମୃତ୍ୟୁ ଘଟେ। ଏଇଠି କୁହାଯିବ ଯେ ହସୁଥିବା ଲୋକଟିର ପଛପଟେ ମୃତ୍ୟୁ ଛପି ରହିଥିଲା ଏବଂ ତାକୁ ଧରିନେଲା। ଏଣୁ କବି କହିଛନ୍ତି, ଦୂରବର୍ତ୍ତୀ ଜାଣି କାଳକୁ ଯେ ହସି, ହସି ସେ ତା ପଛେ ଆସି ଲୁଚି ବସେ। ପରବର୍ତ୍ତୀ ପଦ, ନୀତି ବେଳ ବୁଝି ଛାମୁରେ ହାଜର, ହେବା ବିଧି ତାକୁ ନାହିଁଟି ଗୋଚର। କବି ଏହି ପଦ ମାଧ୍ୟମରେ ପ୍ରକାଶ କରିବାକୁ ଚାହାନ୍ତି ଯେ ମୃତ୍ୟୁ କେତେବେଳେ କାହାର ସମୟ ଘଣ୍ଟ ଜାଣି ତାର ସବୁ କାର୍ଯ୍ୟ ସରିବା ପରେ ଆସି ତା ପାଖରେ ହାଜର ହୁଏ ନାହିଁ। ଅର୍ଥାତ୍ ମୃତ୍ୟୁ କେତେବେଳେ କାହାକୁ ଅପେକ୍ଷା କରେ ନାହିଁ। ତାପର ପଦ, କେତେ ଦିନ ଖେଳୁଥିବ ଏହି ଖେଳ, ପାଖେଇ ଆସୁଛି ସେ ଅନ୍ତିମ ବେଳ। ଏହି ପଦ ମାଧ୍ୟମରେ କବିବର ସେହି ଦୁର୍ନୀତିଗ୍ରସ୍ତ ପ୍ରଜା ଶୋଷଣକାରୀ ରାଜାମାନଙ୍କୁ ଚେତାବନୀ ଦେଇ କହିଛନ୍ତି ଯେ ସେମାନେ ଏହି ଖେଳ ଆଉ କେତେଦିନ ଖେଳୁଥିବେ। ଅର୍ଥାତ୍ ପ୍ରଜାଙ୍କୁ ଶୋଷଣ କରି ନିଜେ ସୁଖରେ କାଳାତିପାତ କରୁଥିବେ। ସେହି ସମୟ ବର୍ତ୍ତମାନ ସରି ଆସିଲାଣି। ଅନ୍ତିମ କାଳ ଅର୍ଥାତ୍ ଶେଷ ସମୟ ପାଖେଇ ଆସୁଛି ବୋଲି କବିବର ସେହି ପ୍ରଜା ପୀଡ଼କମାନଙ୍କୁ ଚେତାବନୀ ଦେଇଛନ୍ତି। ପରବର୍ତ୍ତୀ ପଦ, ଆସୁଛି ନୀରବେ ସେହୁ ପ୍ରତିକ୍ଷଣେ, ନିତ୍ୟଗାମୀ ରଥ ଚକ୍ର ଆବର୍ତ୍ତନେ। ଅର୍ଥାତ୍ ସେହି କାଳ ବା ମୃତ୍ୟୁ ନୀରବରେ ପ୍ରତିକ୍ଷଣରେ ପାଖେଇ ପାଖେଇ ଆସୁଛି। ନିତ୍ୟଗାମୀ କହିଲେ ସୂର୍ଯ୍ୟ ନିତ୍ୟ ଯେ ଗମନ କରନ୍ତି, ସେହି ସୂର୍ଯ୍ୟଙ୍କ ରଥଚକ୍ରର ଆବର୍ତ୍ତନ ତାଳରେ ସେ ପାଖେଇ ଆସୁଛି। ବୈଜ୍ଞାନିକ ମତବାଦକୁ ଛାଡ଼ିଦେଲେ ପୌରାଣିକ ମତବାଦରେ ସୂର୍ଯ୍ୟ 7 ଗୋଟି ଘୋଡ଼ା ଯୋଚା ହୋଇଥିବା ରଥରେ ବସି ପ୍ରତିଦିନ ଉଦୟଗିରିରୁ ଅସ୍ତଗିରି ପର୍ଯ୍ୟନ୍ତ ଆକାଶରେ ଗତି କରନ୍ତି। ଅର୍ଥାତ୍ କବି ଏଇଠି କହିବାକୁ ଚାହାନ୍ତି ଯେ ସୂର୍ଯ୍ୟଙ୍କ ରଥଚକ୍ର ଆବର୍ତ୍ତନ କହିଲେ ଗୋଟିଏ ଦିନ ସରିଲେ ମଣିଷର ଆୟୁଷ ଗୋଟିଏ ଦିନ ସରିଯାଏ। ମଣିଷ ତାହା ଜାଣିପାରେ ନାହିଁ ବା ବିଚାରକୁ ନିଏ ନାହିଁ। ଏଣୁ ମୃତ୍ୟୁ ପ୍ରତିଦିନ, ପ୍ରତି ଘଣ୍ଟା, ପ୍ରତି ମୁହୂର୍ତ୍ତରେ ପାଖେଇ ଆସୁଛି ବୋଲି କବି କହିଛନ୍ତି। ତାପର ପଦ, ଆୟୁ ସୂର୍ଯ୍ୟ ଯାଏ ତଳେ ଯେତେ ଗଢ଼ି, ତୁମ୍ଭ ମାୟା ଯାଏ ଛାୟା ପରି ବଢ଼ି। ଅର୍ଥ ହେଲା ସୂର୍ଯ୍ୟ ଆକାଶରେ ଆମ ମୁଣ୍ଡ ଉପରେ ଥିବାବେଳେ ମଧ୍ୟାହ୍ନ ସେଠାରୁ ଯେତେ ଦିଗ୍ବଳୟ ଆଡ଼କୁ ଥାନ୍ତି, ବସ୍ତୁର ବା ମଣିଷର
ଛାଇ ସେତିକି ଲମ୍ବା ହୁଏ। ମଧ୍ୟାହ୍ନ ଠାରୁ ଉପର ବେଳକୁ ବେଳ ଗଡ଼ିଯାଏ ବୋଲି କୁହାଯାଏ। ସୂର୍ଯ୍ୟ ଯେତିକି ଦିଗ୍ବଳୟର ପାଖାପାଖି ହୁଅନ୍ତି ଛାଇ ସେତିକି ଲମ୍ବିଯାଏ। କବି ଏଠାରେ କହିବାକୁ ଚାହାନ୍ତି ଯେ ଆୟୁ ସୂର୍ଯ୍ୟ ଯେତିକି ଗଡ଼ିଯାଏ ଅର୍ଥାତ୍ ବୟସ ଯେତିକି ବଢ଼ିଯାଏ ମନୁଷ୍ୟର ମାୟା ରୂପକ ଛାଇ ସେତେ ବଢ଼ିଯାଏ, ମଣିଷ ସେତେ ଲୋଭଗ୍ରସ୍ତ ହୁଏ। ସଂକ୍ଷେପରେ କହିପାରିବା ଯେ ଆୟୁ ସୂର୍ଯ୍ୟ ଯେତିକି ବଢ଼ିବ ମନୁଷ୍ୟ ସେତିକି ମାୟା ଓ ଲୋଭଗ୍ରସ୍ତ ହୋଇପଡ଼ିବ। ଅର୍ଥାତ୍ ଏଠାରେ ସେହି ପ୍ରଜାପୀଡ଼କ ରାଜାମାନେ ସେତିକି ଲୋଭଗ୍ରସ୍ତ ହୋଇ ମାୟା ମୋହରେ ଛନ୍ଦି ହୋଇପଡ଼ିଛନ୍ତି ବୋଲି କବି ସୂଚାଇ ଦେଇଛନ୍ତି। ତା ପରପଦ ମାୟା ଚେର ତଳେ ଭେଦିବ ଯେତିକି ଅନ୍ତକ ରଗଡ଼େ ଝିଙ୍କିବ ତେତିକି। ଅର୍ଥାତ୍ ବୟସ ବଢ଼ିବା ସଙ୍ଗେ ସଙ୍ଗେ ମଣିଷର ଲୋଭ ଓ ମାୟା ବଢ଼ି ବଢ଼ିଯାଏ ଏବଂ ସେ ଭିତରେ ବୁଡ଼ି ରହି ମନୁଷ୍ୟ ନିଜର ମୃତ୍ୟୁ କଥା ଭୁଲି ଯାଇଥାଏ। ଅର୍ଥାତ୍ ମୃତ୍ୟୁ ଯେ ଦିନେ ଅବଶ୍ୟ ଘଟିବ ସେ କଥା ସେ ପାଶୋରି ପକାଇଥାଏ। ଆଉ ଏମିତି ସେ ବ୍ୟସ୍ତ ବହୁଳ ଜୀବନ ବିତାଉଥିବା ବେଳେ ଅଚାନକ ତାର ମୃତ୍ୟୁ ଆସି ପହଞ୍ଚିଯାଏ। ଏଠାରେ କବି କହିବାକୁ ଚାହାନ୍ତି ଯେ ମନୁଷ୍ୟର ମାୟା ରୂପକ ଚେର ଯେତିକି ମାଡ଼ିଯାଏ ଅନ୍ତକ ଅର୍ଥାତ୍ କାଳ ବା ଯମ ତାକୁ ସେତିକି ରଗଡ଼ି ଝିଙ୍କିଥାଏ। ବସ୍ତୁବାଦୀ ଦୁନିଆର ସୁଖ ଭୋଗ ବଢ଼ି ଚାଲିଥିବା ବେଳେ ମୃତ୍ୟୁର ବା ଯମର ଯାତନା ଭୋଗିବାକୁ ପଡ଼େ। ସୁଖ ଭୋଗ କରୁ କରୁ ଅଚାନକ ମୃତ୍ୟୁ ଆସି ପହଞ୍ଚିଯାଏ ଏବଂ ତାର ସୁଖର ସ୍ୱପ୍ନ ସେଇଠି ସରିଯାଏ। ପରବର୍ତ୍ତୀ ପଦ ସେ କଠିନ ଝିଙ୍କା ଝିଙ୍କିରୁ ନିସ୍ତାର ଲାଭ ଲାଗେ ଆଗୁଁ ହୁଅ ହୁସିଆର। ଏ ପଦଟିର ଅର୍ଥ ହେଲା ସେ ସୁଖ ଭୋଗ କରୁଥିବା ବେଳେ ଦିନେ ଅଚାନକ ଯମ ଆସି ଝିଙ୍କି ନେଇଯାଏ। ମନୁଷ୍ୟର ଅନ୍ତହୀନ ସୁଖ ଭୋଗ ଲାଳସାରେ ଭଟ୍ଟା ପଡ଼େ। ସେହି ମୃତ୍ୟୁ ଅତି ଭୟାନକ। ଏହି ଆକସ୍ମିକ ମୃତ୍ୟୁ ଅର୍ଥାତ୍ ଏହି ଝିଙ୍କା ଝିଙ୍କିରୁ ନିସ୍ତାର ବା ମୁକ୍ତି ପାଇବା ପାଇଁ ଆଗରୁ ହୁସିଆର ହେବା ଲାଗି ସେ ଏହି ସୁଖ ପିପାସୁ ମନୁଷ୍ୟଙ୍କୁ ଜାଗ୍ରତ କରାଇ ଦେଇଛନ୍ତି। ତା ପରପଦ ବେଳ ଥାଉଁ ଥାଉଁ ଅରଜି ଧର୍ମ ଜନ୍ମ ଅନୁରୂପେ ଦେଖାଅ କର୍ମ। ଏହି ପଦରେ କବିଙ୍କ କହିବା ଉଦ୍ଦେଶ୍ୟ ଏହି ଯେ ମୃତ୍ୟୁ ଅବଶ୍ୟମ୍ଭାବୀ, ତେଣୁ ବେଳ ଥାଉଁ ଥାଉଁ ମୃତ୍ୟୁ ପୂର୍ବରୁ ଯେତେବେଳ ପର୍ଯ୍ୟନ୍ତ ସୁସ୍ଥ ସବଳ ରହିଅଛ ସେହି ସମୟ ମଧ୍ୟରେ ଅରଜି ଧର୍ମ କହିଲେ ଧର୍ମ ଅର୍ଜନ କର। ଜନ୍ମ ଅନୁରୂପ କହିଲେ ତୁମେ ପ୍ରଥମତଃ ମାନବ ଜନ୍ମ ପାଇଛ, ଦ୍ୱିତୀୟତଃ ବଡ଼ ଘରେ ଜନ୍ମ ହୋଇଛ, ସେହି ଅନୁରୂପେ ଦେଖାଅ କର୍ମ। ଅର୍ଥାତ୍ କର୍ମ କହିଲେ କାର୍ଯ୍ୟ କରି ଦେଖାଅ ଯେ ବଡ଼ ଲୋକ ହିସାବରେ ବଡ଼ କାର୍ଯ୍ୟ କର, ମହତ୍ କାର୍ଯ୍ୟ କର, ଜନମଙ୍ଗଳ ପାଇଁ କାର୍ଯ୍ୟ କର ଏବଂ ମାନବ ଉଚିତ କାର୍ଯ୍ୟ କର। ଏହି ପଦ ମାଧ୍ୟମରେ କବିବର ରାଧାନାଥ ରାୟ ସେହି ପ୍ରଜାପୀଡ଼କ ରାଜାମାନଙ୍କୁ ଉଚିତ ପରାମର୍ଶ ଦେଇଛନ୍ତି। ପରବର୍ତ୍ତୀ ପଦ ଜନ୍ମ ଫଳେ ଭବେ ବଡ଼ପଣ ପାଇ ଧର୍ମ ଫଳେ ତାକୁ କର ଚିରସ୍ଥାୟୀ। ଅର୍ଥାତ୍ ଜନ୍ମ ଫଳେ କହିଲେ ଜନ୍ମ ଫଳରେ ବା ଜନ୍ମ ଦ୍ୱାରା, ଭବେ କହିଲେ ସଂସାରରେ ବଡ଼ପଣ ପାଇ ଅର୍ଥାତ୍ ବଡ଼ପଣ ହାସଲ କରି, ଧର୍ମ ଫଳେ କହିଲେ ଧର୍ମ ଦ୍ୱାରା ତାକୁ ଚିରସ୍ଥାୟୀ କର। ଅର୍ଥାତ୍ କବିବର ଏଠାରେ ସେହି ପ୍ରଜାପୀଡ଼କ ରାଜାମାନଙ୍କୁ ପରାମର୍ଶ ଦେଇଛନ୍ତି ଯେ ତୁମ୍ଭେମାନେ ବଡ଼ କୂଳରେ ଜନ୍ମ ହୋଇ ବଡ଼ପଣ ପାଇଛ, ତେବେ ସେହି ବଡ଼ପଣକୁ ଚିରସ୍ଥାୟୀ ବା ଶାଶ୍ୱତ କରିବାକୁ ହେଲେ ଧର୍ମ ମାର୍ଗର ଆଶ୍ରୟ ନିଅ ଏବଂ କିଛି ଜନମଙ୍ଗଳ କାର୍ଯ୍ୟ କର, ଯାହାଦ୍ୱାରା ତୁମ୍ଭେ ସଂସାରରୁ ଗଲା ପରେ ବି ଲୋକମାନେ ତାହାକୁ ମନେ ରଖିବେ, ତୁମ୍ଭର ଯଶ ଗାଉଥିବେ ଏବଂ ତୁମେ ସେହି ଯଶ ମଧ୍ୟରେ ଅମର ହୋଇ ରହିଥିବ। ଯେପରି କୁହାଯାଇଛି ଯଶ କୀର୍ତ୍ତି ସଜୀବତି। ଅର୍ଥାତ୍ କୀର୍ତ୍ତି ମଧ୍ୟରେ ମଣିଷ ବଞ୍ଚି ରହେ, ସେ ମରି ମଧ୍ୟ ମରେ ନା। ପରବର୍ତ୍ତୀ ପଦ ଧର୍ମ ଏକ ପୋତ ଗଢ଼ିଛନ୍ତି ବିଧି ତରିବାକୁ ଏହି ସଂସାର ବାରିଧି। ଅର୍ଥାତ୍ ଧର୍ମ ଏକ ପୋତ ଗଢ଼ିଛନ୍ତି ବିଧି କହିଲେ, ପୋତ କହିଲେ ଜାହାଜ, ବିଧି କହିଲେ ବିଧାତା। ଅର୍ଥାତ୍ ବିଧାତା ଏକ ଧର୍ମ ରୂପକ ପୋତ ଗଢ଼ିଛନ୍ତି ଏହି ସଂସାର ରୂପକ ସମୁଦ୍ରକୁ ପାର ହେବା ପାଇଁ ସେହି ଧର୍ମ ରୂପକ ନୌକାର ଆଶ୍ରୟ ନେବାକୁ ପଡ଼ିବ। ଏହାର ତାତ୍ପର୍ଯ୍ୟ ହେଲା ଯେ ଧର୍ମକୁ ଆଶ୍ରୟ କରି ଅର୍ଥାତ୍ ଧର୍ମପଥ ଅନୁସରଣ କରି ମନୁଷ୍ୟ ଏହି ସଂସାରରୁ ତରିଯାଏ। ତେଣୁ ତାହାକୁ ଆଶ୍ରୟ କରିବା ପାଇଁ ସେହି ବିପଥଗାମୀ ରାଜାମାନଙ୍କୁ କବିବର ପରାମର୍ଶ ଦେଇଛନ୍ତି। ତାପର ପଦ ଧର୍ମ ଏକା ସିନା ମହତ ପଣିଆ ଆଉ ବଡ଼ପଣ ଅଢ଼େଇ ଦିନିଆ। କବିବର ଏଇଠି ଧର୍ମର ମହତ୍ଵ ବିଷୟରେ ବର୍ଣ୍ଣନା କରିବାକୁ ଚାହାନ୍ତି। କବି କହିବାକୁ ଚାହାନ୍ତି ଯେ ଧର୍ମ ହିଁ ମହାନ, ଧର୍ମ ହିଁ ସଂସାରର ପଥ ପ୍ରଦର୍ଶକ, ଧର୍ମ ହିଁ ଶାଶ୍ୱତ। ଧର୍ମକୁ ଛାଡ଼ି ଆଉ ଯେତେ ବଡ଼ପଣ ରାଜପଣ ସବୁ ବୃଥା, ଏସବୁ ଅଢ଼େଇ ଦିନିଆ ଅର୍ଥାତ୍ ଅଳ୍ପ କ୍ଷଣସ୍ଥାୟୀ। ସେହି ରାଜକୀୟ ବଡ଼ପଣରୁ ଯେଉଁ ଯଶ ମିଳେ ତାହା ଚିରସ୍ଥାୟୀ ନୁହେଁ, କ୍ଷଣସ୍ଥାୟୀ। ପରବର୍ତ୍ତୀ ପଦ ବଡ଼ପଣ ଭାଇ ଏକା ସିନା ସେହି ଛଡ଼ାଇ କେହି ଯା ନପାରଇ ନେଇ। ଏହି ପଦ୍ୟାଂଶ ମାଧ୍ୟମରେ କବିବର ବଡ଼ପଣର ସ୍ୱରୂପ ବିଷୟରେ ବର୍ଣ୍ଣନା କରିଛନ୍ତି। କବିଙ୍କ ବର୍ଣ୍ଣନା ଅନୁସାରେ ବଡ଼ପଣ ପାର୍ଥିବ ନୁହେଁ, କୌଣସି ପଦାର୍ଥ ନୁହେଁ। ଅର୍ଥାତ୍ ଏହା ଧନ ସମ୍ପତ୍ତି ଭୂମି ହୀରା ନୀଳା ଭଳି ମୂଲ୍ୟବାନ ଧାତୁ ପଥର ନୁହେଁ, ଯାହାକୁ କି ଜଣେ କେହି ଛଡ଼ାଇ ନେଇଯାଇପାରିବ। ଅର୍ଥାତ୍ ଏହା ବସ୍ତୁ ବିଶେଷ ନୁହେଁ, ଏହା ସବୁ ଧନଠାରୁ ବହୁତ ଊର୍ଦ୍ଧ୍ୱରେ, ଯାହାକୁ କେହି ଛଡ଼ାଇ ନେଇପାରିବ ନାହିଁ। ବଡ଼ପଣ ଭିତରେ ବ୍ୟକ୍ତିର ଯଶ କୀର୍ତ୍ତି
पौरुष परोपकार भली महत् सत्व निहित। तेणु यही प्रकार बड़पण आहरण करने से परामर्श देइछन्ति। तापर पद बड़पण से ही अंते सुद्धा जार सौरभे चहटो थाए संसार। यही पद्यांश द्वारा कविवर बड़पणर महनीयता बा स्थायीता विषय वर्णना करछन्ति। कवि प्रकृत बड़पण विषय कहिछन्ति जे बड़पण ताहा अटे जार सौरभ अर्थात बास्नारी सारा जगत चहटु थाए। बड़पण ताहाकु कहाजिवो जहा बहुजनादृत समस्ते जो बड़पणर प्रशंसार शतमुख होउथिबे। व्यक्तिर मृत्यु पर मध्य ताहा समस्तक पई आदर्श बा उदाहरण पाल्टी जाइथिबो। सेही बड़पणरू लोके सबुदिन पई उपकृत होउथिबे। एहीपरि बड़पण हासिल करबा पई कवि परामर्श देइछन्ति। परवर्ती पद बड़पणे सिना सेही ताकु गणी जेउ बड़पण दुई लोक साधने। अर्थात ताहाकु बड़पण कहाजिवो जहा दुई लोक साधने अर्थात इह लोक एवं परलोक रे लोक ताहाकु आदर करुथिबे एवं सेथिरु उपकार पाउथिबे। तेणु व्यक्ति एपरि किछि बड़ कार्य करुथिबो जहा द्वारा ताहार जीवदशारे लोके सेही कार्यरु सुफल पाउथिबे एवं व्यक्तिर मृत्यु पर मध्य ताहा सबुदिन पई शाश्वत होई रहिथिबो। एहीपरि दुई लोक साधने बा दुई लोकरे हित साधन करुथबा बड़पण ही प्रकृत बड़पण बोली कवि वर्णना करछन्ति। तापर पद सेही सेना बड़पण जही लागी अंतकर वज्र दंत जाए भांगी। बड़पण केते शक्तिशाली बा बलियान सेही विषय कवि एठारे वर्णना करछन्ति। से कहिछन्ति ताहा सेना बड़पण जही लागी कहिले जाहाकु लागी अर्थात जहा द्वारा जम बा कालर वज्र समान अति कठिन दांत मध्य भांगी जाए। एहार प्रकृत अर्थ हला जे बड़पण को काल मध्य कबलित करिपारे नाही बा मृत्यु ताहाकु स्पर्श करिपारे नाही। बड़पण अजर ओ अमर। बड़पण निष्कलंक ओ अतुट अर्थात बड़पण हेउछि निर्मल जश बा कीर्ति जहा काल काल को तिष्ठि रहे। व्यक्ति जीवदशारे जो लोकहितकर कीर्ति करि जाइथाए ताहा द्वारा जो बड़पण स्थापन करि जाइथाए ताहार मृत्यु पर मध्य सेही जश बा बड़पण तिष्ठि रहे। परवर्ती पद सेही बड़पणे बलाओ मतिकी काल न पारिबो पशिजा कतिकी। अर्थात सेही बड़पण हासिल करबा पई कवि कहिचन्ति जार कतिकी अर्थात निकट को काल प्रवेश करि पारिबो नाही। अर्थात सेही अम्लान कीर्ति सबु काल को रहिथिबो एवं लोकमाने सेथिरु सुफल पाई ताहाको स्मरण करुथिबे। परवर्ती पद हेला कर नाही पाइए सुविधा लभिबाकु सेही बड़पण निदा। अर्थात याकु गद्य रूप कले आमे पाइबा ए सुविधा पाई सेही निदा बड़पण पाइबाकु हेला कर नाही। एही पद माध्यम रे कवि सेही प्रजापीड़क राजा मानकु शाश्वत बड़पण हासिल करबाकु परामर्श देइछन्ति। सेमाने बड़ कुଳରେ जन्म होइछन्ति। सबु प्रकार सुविधा सेमानक पाखरे रहिछि। चाहिले सेमाने अनेक जनमंगलकर कार्य करी जश कीर्ति स्थापन करि परिबे जहाँकि साधारण लोक पक्षी कष्टसाध्य। तेणु सेही बड़ कुल बड़ आसन जनबलर सुविधा पाई सेमाने प्रजापीड़क हेबा परिवर्ते प्रजांक पई मंगलकर कार्य करी निदा बड़पण अर्थात स्थायी बड़पण प्राप्त करबाकू परामर्श देइछन्ति। तापर पद संसारर त्वक सार बड़पण लालसारु नियो बाहुडाई मन। अर्थात संसारर त्वक सार कहले मूल्यहीन असार बड़पण लालसारु मन को बाहुडाई नेबा पई सेही राजा मानकू से निवेदन करछन्ति। तांको वर्णना अनुसार एही राजपण पदपदवी धनर बड़ाई सुख भोग भली असार बड़पणर किछि मूल्य नाही। तापर पद उदासीन नेत्री दुनियार मान देखि कर मन धर्मे एकतान। अर्थात उदासीन नेत्री बा दुनियार मूल्य बुझी धर्म सहित मन एक तान रे रखी बा धर्म सहित ताल देई मानविकतार परिचय देई मानवोचित कार्य करी किछि जश बा सुख्याति अर्जन करिबा पई कवि एही राजा मानकू परामर्श देइछन्ति। शेष पद राजधर्मे आत्म तत्व देई मति उच्च होई लभ उच्चतर गति। शेषरे कविवर राजानाथ राय एही पद माध्यम रे प्रकृत राजधर्म कौन ताहा प्रकाश करछन्ति। एठारे सेही प्रजापीड़क राजा मानकू उपदेश देइछन्ति जे सेमाने राजधर्म रे थाई आत्मतत्व रे मन देई आध्यात्मिक दिगरे मन देई प्रजा मानकू नर नारायण ज्ञान करी बा सेमानकू पुत्र कन्या तुल्य ज्ञान करी सेमानकर मंगल कल्पे प्रजाहितकर कार्य करी जश ख्याति अर्जन करी प्रजांक हृदय को जिणी उच्च होई उच्च गति प्राप्त करंतु। तेबे पिला माने आमे एतरो जाय मोबाइल पर्दा उपरे
बड़पण कवितार अवशिष्टांश पाठ कले, किसी कठिन शब्दर अर्थ जानिले, झाड़ी झाड़ी पढ़ी अर्थ बुझिले। मु आशा करती जो नुआ कर चैनल को आसान निश्चित भाव सब्सक्राइब करेंगे। आम ये चैनल प्रसारित होता अन्य इंग्लिश और ओडिया विषय को भल भाव में बुझापी। आज कार्यक्रम को रखा। बाय बाय।